ଯିଏ ମଲା ସିଏ ଗଲା। ତମେ ତ ଆମର ପାଛେ ଆସ। ବୁହା ଗୋ। ହଁ। କଣ ପାଇଁ କି ଆମ ପଛେ ପଛେ ଧାଇଁ ଆସିଛ ମ? ଆରେ, ହଁ। ତମେ ଆମର ହବ, ମୁଁ ତମର ହେବି। ନାଇଁ ମ। କଣ ନାଇଁ? ତମେ ଖୁବ୍ ବନେ ବିଶ୍ୱାସ। କେନ୍ତା ଛି ବୋଲଛ? ଏ ଅଜା। ଓ। କଣ ହେଲା କହୁନ? ଆରେ ଦେବୀ। ଛି। ତୋକେ ଦେବୀ ପାଙ୍ଗି ବୋଲଛେ। ନା ଗୋ, ଏ ବୁଢ଼ା। ହଁ। ପାଙ୍ଗି ଜାନଛ ଭାଇ? ହଁ। ମୁଇଁ ତ କଲି ଯୁଗର ଦୁନିଆ, ମୁଇଁ ତ କଲି ଯୁଗର ଦୁନିଆ। ତୁମଟାନି ଭୁଲ ତ ମୋର ଦୁନିଆରେ କଲି ଯୁଗର ଦୁନିଆ। ତୁମଟାନି ଭୁଲ ତ ମୋର ଦୁନିଆରେ କଲି ଯୁଗର ଦୁନିଆ। ଯାକେ ଯତ୍କି ଯତ୍କା ଡୁମା ତାକେ ମାରସି ମୁଇଁ ଚୁମା। ଯାକେ ଯତ୍କି ଯତ୍କା ଡୁମା ତାକେ ମୁଇଁ ମାରସି ଚୁମା। ଦେଖି କରି ଦେସି ଫୁକି ଛାଡ଼ି। ଦେବତା ହେସି ଠିକି ପାରି, ଦେବତା ହେସି ଠିକି ପାରି। ଆରେ ଦେଖି କରି ମତେ ମର ହେସନ୍ ଦୁନିଆ। ମୁଇଁ ତ କଲି ଯୁଗର ଦୁନିଆ। ତୁମଟାନି ଦେବତା ଭୂତ ମୋର କନିଆ ରେ କଲି ଯୁଗର ଦୁନିଆ। ତୁମଟାନି ଦେବତା ଭୂତ ମୋର କନିଆ ରେ କଲି ଯୁଗର ଦୁନିଆ। ବାଃ, ଏକ ନମ୍ବର ନାଚୁଛ ଗୋ। ସତେ? ହଏ ଗୋ। ତମେ କେନ୍ତା ବାଣି ନାଚି ହେଇଛ ଗୋ? ଏ ବୁଢ଼ା। ହଏ ଗୋ ବୁଢ଼ୀ। ତମେ କଣ କଣ କହୁଛ ମ? ହଏ ଗୋ ବୁଢ଼ୀ। ମୋର୍ ସାଙ୍ଗେ ପଇସା ବୁଢ଼ୀ। ଆରେ ଯା, ଯା। ଛିଲେଇ ଦେବି ବଏଲର କୁକୁରା ମୁଢ଼ି। ବୁଢ଼ା। ଝୋଲ୍ ଦେଇକରି ଦେବୁ ଟାଣି ବୋଲଛେ। ହଏ ଗୋ ମୁଟକି। ଲଗାମା ଚୁଟକି। ନାଇଁ ଯିବୁ ଫିଟକି, ଦେବି ହାଟକି ବୋଲଛେ। ସତେ? ହଏ ଗୋ। ଏ ବୁଢ଼ା। ମୁଇଁ ବୁଢ଼ା ନାଇଁ ସେ ଗୋ। କାଣା ସେ? ମୋର ଭେସ୍ ବୁଢ଼ା। ତୁମର ମାତ୍ରା ବାଲେ କେତେ ରଙ୍ଗ ଲଗେଇଦେଲା ଗୋ? ଏଟା ବାଲର ଷ୍ଟାଇଲ। ଉଡ଼ି ବାବା। ଆଜକାଲ କିଏ ଟାଙ୍ଗୁ କଟିଂ କାଟୁଛେ, କିଏ କୁବି କଟିଂ କାଟୁଛେ, କିଏ ଉଲ୍ଟିଆ ଠୋର କାଟୁଛେ। ତୁଇ କେ ନାଇଁ ଜାନୁ? ନାଇଁ ଜାନେ ଗୋ। ହେ ଗୋ। ତମର ନା କାଣା? ମୋର୍ ନା? ଖୁବ୍ ବନେ ଦିଶୁଛେ। ସତେ? ସତେ ବୋଲଛେ। ଏ ବୁଢ଼ା। ଓ। ମୋର୍ ନା ଶୁନବ? କହ ଗୋ। ଏତ୍କି ଜଲଦି କହିଦେମି ନା କିଆ? କାଣା କହ? ଏ ଅଜା, ତାହେଲେ ଶୁନ ଗୋ। ହଁ, କହ ଗୋ। ହେ କଦଲୀ ଗଛେ ମାଲି ଟଙ୍ଗା ପକଲା। ହେ କଦଲୀ ଗଛେ ମାଲି ଟଙ୍ଗା ପକଲା। ଏ ବୁଢ଼ା, ତମକେ ଦେଖି ଛାତିଟା ଧକଲା, ଧକଲା, ଧକଲା। ବାଃ, ଧକ୍ କଲା। ମକେ ବି ଶକ୍ ହେଲା। ସତେ? ଆରେ ଲେସୁନ ପତର ଠିଆ ଠିଆ, ଉଇଲି ପତର ଠିଆ। ଆରେ ଲେସୁନ ପତର ଠିଆ ଠିଆ, ଉଇଲି ପତର ଠିଆ। ଚେଟ୍ଟା ମାଇଝିକେ ମୁଇଁ କେନ୍ତା ହେସି ଠିଆ। ଇସ୍। ହଏ ଗୋ। ମାଇଝି ରହିଲେ, ମୁନୁଷ ରହିଲେ, ମୁଇଁ ରହିଲି ବିଚ୍। ମାଇଝି ରହିଲେ, ମୁନୁଷ ରହିଲେ, ମୁଇଁ ରହିଲି ବିଚ୍। ଟିକେ ପୁରା ଟାଇମ ଦେ ତ ବେଲେ ମାରତି ଗୋଟେ କିସ୍। ବୁଆ ଗୋ, ଇଟା ଗୋଟେ ବି ଭଲ୍ ଦିଶୁଛେ। ଆରେ ଲାଲ ଗୁଲାପି ଲାଲେ ଲାଲ, ପଇସା ଧରବୁ ଯଦି। ଚନ୍ଦ୍ର ବଦନ ମଲି କାଞ୍ଚନ, ମୁଇଁ ତୋର ଲାଗି ପାଗଲ ବଝା। ଚନ୍ଦ୍ର ବଦନ ମଲି କାଞ୍ଚନ, ମୁଇଁ ତୋର ଲାଗି ପାଗଲ ବଝା। ମନ ହରଣ କରିବି ଗୋ, ମତେ ନାଇଁ ଦିଅ ପ୍ରେମ ସଜା। ମୁଇଁ ଏ ତୋର ମନର ରଜା, ମୋର ଗେଟଅପ୍ ସେଟଅପ୍ ଦେଖି ନାଇଁ ଉଡ଼ାବୁ ମଜା। ମୁଇଁ ଏ ତୋର ମନର ରଜା, ମୋର ଗେଟଅପ୍ ସେଟଅପ୍ ଦେଖି ନାଇଁ ଉଡ଼ାବୁ ମଜା। କାଣା? ତମେ ମୋର୍ କାଜେ ଆସ୍ବ କି କେନ୍ତା? ହଏ ଗୋ, ତମେ ଆସ୍ବ କି କେନ୍ତା? ହଏ ଗୋ, ବୁଆ, ଇଟା ମୋଟିଟା। ହେ ଗୋ ମୋଟି, ହେ ଗୋ ଭଇନି। ଏଇ। କାଁ ହେଲା ଗୋ? କିଛି ନାଇଁ ହେଇ ଗୋ। ତମେ କେନ୍ତା ମୋର୍ ସାଙ୍ଗେ ଟିକେ ବି କଥା ନାଇଁ ହେବାର୍? ହାଁ? କେଁ ହେଲା ଗୋ? କିଛି ନାଇଁ ଗୋ, କିଛି ନାଇଁ। ସତରେ କିଛି ନାଇଁ? ଟିକେ ହେଲେ କହ। ହଏ ଗୋ। ସଜନୀ, କାଣା ହେଇଗଲା? ସବ୍ ଜାନୁଛେଁ ମୁଇଁ। କାଣା ହେଇଗଲା? କିଛି ନାଇଁ ହେବାର୍ ଗୋ। ପହେଲା ପହେଲା ଦେଖୁଥିଲି ଯେ ଲାଜ ହେଉଥିଲୁ, ଲାଜ ହେଉଥିଲୁ। ରାୟ ସରକାର କଲି ତୁଇ ଲୋ, ହସି ଦେଉଥିଲୁ, ହସି ଦେଉଥିଲୁ। ଇହାଦେ ଗରି ଏକଲା ଥାଇ ତୋତେ ଇଗ୍ନୋର ମାରଲା। ଯେ କଲେ, ଚାଟିଂ କଲେ, ରିପ୍ଲାଏ ନାଇଁ ଦେଲା। କାଣା ହେଇଗଲା ସଜନୀ, କାଣା ହେଇଗଲା? କାଣା ହେଇଗଲା ସଜନୀ, କାଣା ହେଇଗଲା? ହଏ ଗୋ। ତମେ ମୋର କାଜେ ଆସବ କି କେନ୍ତା? ନା, ନା, ଆମକୁ ଛାଡ଼ି ଦିଅ, ଆମେ ଘରକୁ ଚାଲି ଯିବୁ। ନା, ତମକୁ ଛାଡ଼ିବିନି। ନା, ଆମେ ଘରକୁ ଯିବୁ। ତମେ ଆମ ସହିତ ଆସ, ଚାଲ। ନାଇଁ ମା। ଚାଲ ଯିବା। ହେ ଅଜା। ହଁ। ହଁ, ହଁ, କହ। ଓହୋ। ଶୁଣିବ ନା? ଚାଲ। ତାହେଲେ ଶୁଣ ମା। ଉଇ ମା, ମତେ ଚପଲ ଚୁମାଟେ ଦେଲା। ଆଚ୍ଛା। ଇ ମଲମଲିଆ ସମ୍ବଲପୁରିଆ। ଏ ଅଜା, ଶୁଣୁଛ ନା? ହଁ। ଉଇ ମା, ଉଇ ମା, ଉଇ ମା, ମତେ ଚପଲ ଚୁମାଟେ ଦେଲା, ଇ ମଲମଲିଆ ସମ୍ବଲପୁରିଆ। ଉଇ ମା, ମତେ ଚପଲ ଚୁମାଟେ ଦେଲା, ଇ ମଲମଲିଆ ସମ୍ବଲପୁରିଆ। କାଣା କହେମି ରେ ଅଜା, କାଣା କହେମି ଗୋ ବୁଢ଼ା, କାଣା କହେମି ଗୋ ଅଜା, କାଣା କହେମି ଗୋ ବୁଢ଼ା। ହାୟ ରେ, ହାୟ, ହାୟ ରେ, ମୋର୍ ସପନେ ଆସିଲା ଶିଲା, ମତେ ଘାଣ୍ଟି ସାରା ମାରିଦେଲା। ଉଇ ମା, ମତେ ଚପଲ ଚୁମାଟେ ଦେଲା, ଇ ମଲମଲିଆ ଛତିଶଗଡ଼ିଆ ରେ, ଇ ମଲମଲିଆ ଛତିଶଗଡ଼ିଆ। ବାଃ, ତୁଇ ଖୁବ୍ ସଟ୍ ମାରୁଛୁ ଗୋ। ସତେ? ହଁ? ଆମେ ଯିବୁ ନା ପରା? ହଁ, ଚାଲ, ମୁଁ ପରା ତମ ସାଥିରେ ଯିବି। ସତରେ? ଚାଲ, ମୋ ସହିତ ଚାଲ। ହଉ, ହଉ, ଚାଲ ଯିବା। ତେବେ ଚାଲ। ଆସ, ମୋ ଘରେ ରହିବ। ଆସ। ଏ ଆସ। ଆସ, ଇଆଡ଼େ ଆସ। ଚାଲ ଯିବା। ଏ ଅଜା। ହଁ? ଜମାରୁ ଆମ ପଛେ ପଛେ ଆସିବନି, ଆମେ ଯିବୁ ହେଲା। ଓହୋ, ତମେ ଆସିବ? ହଁ। ମୁଁ ଯିବି। ହଁ, ଜମାରୁ ବି ଆଜିଟା କରିବନି, ହଁ। ତମେ ମୋ ପଛେ ପଛେ ଆସିବ? ହଁ। ବେଶ, ବେଶ, ହେଲା ଯେ। ସବ୍ ଜାନିଛେଁ ମୁଇଁ। କାଣା ଜାନିଛ ଯେ? ସବ୍ ଜାନିଛେଁ ମୁଇଁ। Let's go! ବେଶ, ବେଶ, ହେଲା ଯେ। ଆରେ ଯା, ଯା। ଆରେ, ଯାଉଛି। ତମେ ମୋ ପଛେ ପଛେ ଆସ। ଏଇ। ଏଇ। Good night. ଆସୁଛି।